ଘୁମର ଟିଭିକେ ସ୍ୱାଗତ କରୁଛେଁ ଶଙ୍ଖୁ। ଆମର ସାଙ୍ଗେ ଅଛନ୍ ନିରଞ୍ଜନ କର୍ଣ୍ଣ, ଯିଏ କି ବିଜେପିର ପୁରୁଖା ନେତା, ଆଉ ଏବେ ବୌଦ୍ଧ ଜିଲ୍ଲାରେ ବହୁତ ଚର୍ଚ୍ଚାରେ ରହିଛେ ବିଜେପିର ସଭାପତି ହେବେ କିଏ। ବହୁତ ଲୁକ ଚର୍ଚ୍ଚାରେ ଅଛନ୍। ଆମର ସାଙ୍ଗେ ନିରଞ୍ଜନ କର୍ଣ୍ଣ ଅଛନ୍, ସେମାନେ ବି ବିଜେପି ଆଶାୟୀ ଅଛନ୍ ବୋଲିକି ସାଧାରଣରେ ଜୋରସୋର ଚର୍ଚ୍ଚାରେ ହଉଛେ। ଇ ବାବଦରେ ନେଇକରି ଆମେ ସିଧାସଳଖ କଥା ହେମା। ନିରଞ୍ଜନ କର୍ଣ୍ଣ ଆଜ୍ଞା, କେନ୍ତା କାଣା ରହିଛେ ଆଉ କିଏ ହେବେ ବିଜେପି ସଭାପତି, ସିଧାସଳଖ କଥା ହେମା। କାଁ କହେବେ ଆଜ୍ଞା ଇ ବାବଦକେ ନେଇକରି? ନାଇଁ, ଚର୍ଚ୍ଚା ତ କେ ଆସବାଟା ତ ସ୍ୱାଗତ ଯୋଗ୍ୟ, ଯେହେତୁ ମାନେ ଏଇଟା ଗୋଟେ ସାଙ୍ଗଠନିକ ଆମ ନିର୍ବାଚନ ପର୍ବ ଆଏ। ସେ ସାଙ୍ଗଠନିକ ନିର୍ବାଚନ ପର୍ବରେ ସମସ୍ତେ ଭାଗ ନେଇକିରି ମାନେ ସେଟା ଆମର ତୃଣମୂଳ ସ୍ତରରୁ ଯେନ୍ଟା କି ସଦସ୍ୟତା ନେଇ ଆରମ୍ଭ କରି ଯେନ୍ଟା କି ଆମର ବୁଥ ସ୍ତରୀୟ କାର୍ଯ୍ୟକର୍ତ୍ତା, ବୁଥ ସମିତିରୁ ଗଠନ ହେଇକିରି ମଣ୍ଡଳ ସଭାପତି, ତାପରେ ଆମେ ଜିଲ୍ଲା ସଭାପତି, ମାନେ ସେ ପରେ ନିର୍ବାଚନ ପ୍ରକ୍ରିୟା ହୁଏ। ସେ ନିର୍ବାଚନ ପ୍ରକ୍ରିୟାରେ ଆମେ ଯେହେତୁ ଗୋଟେ ଏଥର ମତେ ଖୁସି ଲାଗଲା, ସରକାରକେ ଆସିଲୁ। ଦୀର୍ଘ 15 ବର୍ଷ ସଂଘର୍ଷ ଏ ଭିତରେ ମୋର ତ ଦାୟିତ୍ୱ ଥିଲା, ଯେହେତୁ ବ୍ଲକ ସଭାପତି ଥିଲି କଣ୍ଟାମାଲ, ମାନେ ଯେନ୍ଟା କି ସାଙ୍ଗଠନିକ ହିସାବ କଲେ ଚାରି ଥର ମଣ୍ଡଳ ସଭାପତି। ଆଜି 12 ବର୍ଷ ହେଲା ବୌଦ୍ଧ ଜିଲ୍ଲା ସହିତ ମୁଇଁ ଜଡ଼ିତ ଅଛେ। ଆଉ ଏଥର ଗୋଟେ ମୁଇଁ ପର୍ବ ନିର୍ବାଚନକେ ଗୋଟେ ଉତ୍ସାହିତ ହିସାବରେ ବୌଦ୍ଧ ଜିଲ୍ଲାରେ ଗୋଟେ ପ୍ରଚାର ପତ୍ରଟା ଗୋଟେ ସାଙ୍ଗଠନକେ ନେଇକିରି ମୁଇଁ କଲି, ଯେନ୍ଟା କି ଖଡ଼ଙ୍ଗରୁ ଯେନ୍ଟା ଆମର ଜିଲ୍ଲା ବର୍ଡର ବାଣୀଗୋଛା ତଳ ଗାଁ, ମାନେ ସେଟା ଚର୍ଚ୍ଚା ତ ଲୋକ କହୁଛନ୍ ଜିଲ୍ଲା ସଭାପତି ହେବା କି। ଆମେ ସଭାପତି ମୋର ଆଶୟ, ଆମେ ଏଇ ଜିନିଷ ମୋର ନାଇଁ। ଆମେ ଏଇଟା ସାଙ୍ଗଠନ ନିର୍ବାଚନ, ଜିଲ୍ଲା ସଭାପତି ଯେନ୍ ଆମ ନିର୍ବାଚନଟାକେ ମୁଇଁ ପ୍ରଚାର ପତ୍ରଟା କରିକିରି ମୁଇଁ ଇଏ ହେଇଛି, ଯେନ୍ଟା କି ରାଜ୍ୟରୁ ବି ନାଁ ଦେଇଥିଲୁ, ରାଜ୍ୟ ନାଁ ଆସିଲା, ଆମର ସାଙ୍ଗଠନ ଯେନ୍ ହୁଏ, ସେ ପ୍ରକ୍ରିୟାରେ ମୁଇଁ ବି ଗୋଟେ ପତ୍ରଟେ ଦେଇଛେଁ। ଯେହେତୁ ରାଜ୍ୟ ସ୍ତରୀୟ ମତେ ତୃଣମୂଳ ସ୍ତର କାର୍ଯ୍ୟକର୍ତ୍ତା ନେଇ ଯେହେତୁ ଜିଲ୍ଲା ସ୍ତରୀୟ କାର୍ଯ୍ୟକର୍ତ୍ତାରେ ରାଜ୍ୟ ସାମିଲ କରି ଦେଖିଲୁ, ସେ ଭିତରେ ମୁଇଁ ବି ଜିଲ୍ଲା ସ୍ତରୀୟ କାର୍ଯ୍ୟକର୍ତ୍ତା ତ ହେଲୁ ବୋଲି ମାନେ ସେଟା ପ୍ରକ୍ରିୟାରେ ମୁଇଁ ନାଁଟା କହୁଥିଲେ। ଦେଖ ବି ସେ ବିଜେପିରେ ସଭାପତି ହେବେ ବୋଲି ଆଶାୟୀ ବି ଅଛନ୍, ଦେଇଛନ୍। ଆଉ ଶୁନବାକେ ମିଲୁଛେ ଜନସାଧାରଣରେ ବହୁତ ଦୀର୍ଘ 12 ବର୍ଷ ଧରି ସେ ବିଜେପିରେ ସଂଗଠନ କରି ଆସୁଛନ୍ ବୌଦ୍ଧ ଜିଲ୍ଲାରେ, ଆଉ ଇ ଥର ବିଜେପି ସଭାପତି ହେବେ ବୋଲି ଜୋରସୋର ଚର୍ଚ୍ଚା ଧରିଛେ। ଇ ବାବଦକେ ନେଇକରି ଆଉ ଲୋକଙ୍କର ପାଖକେ ଯାଇକରି ସୁଖ ଦୁଃଖରେ ଠିଆ ହେସନ୍ ବୋଲି ସାଧାରଣରେ ଜୋରସୋର ଚର୍ଚ୍ଚା ଧରିଛେ। ଇ ବାବଦରେ ନେଇକରି କାଁ କହେବେ ଆଜ୍ଞା? ତୃଣମୂଳ ସ୍ତର ଲୋକଙ୍କର ସମସ୍ୟା ସାଧାରଣ ଜନତା ନେଇଛନ୍ ତ ସରକାର ଆମର ଆସିଲା ପରେ 7 ମାସ ହେଲା, ଇଛେନ୍ ଆମକୁ ଚ୍ୟାଲେଞ୍ଜ ମୋଡରେ କାମ କରବାକେ ପଡ଼ବା। ଯେନ୍ଟା ଆମର ଇ ଯେନ୍ ଜିଲ୍ଲାରେ ଆମେ ଯୋଡ଼େ ବିଧାୟକ ପାଇଲୁ, ମାନେ ସାଂସଦ କ୍ଷେତ୍ର ପାଇଲୁ, ଯେନ୍ଟା ଲୋକଙ୍କୁ କଥା ଦେଇଛୁଁ, ଯେନ୍ଟା ଦଳ ତ କଥା ଦେଇଛେ, ତାପରେ ଆମେ ବି ନିଜେ କଥା ଦେଇଛୁଁ, ଭୋଟର ନୁ ଯେନ୍ ଆଶା କରି ଆମକୁ ଯେନ୍ଟା ଆମକୁ ସରକାରକେ ଆନିଛନ୍, ସେ କାମରେ ଆମେ ଦେଖାବାର ଅଛେ। ଯେନ୍ଟା କି ଧାନ କୁଇଣ୍ଟାଲ 3100 କହିଥିଲେ ଆମର ଯେନ୍ଟା ପୂର୍ବ ବିଧାୟକ, ବର୍ତ୍ତମାନ ମନ୍ତ୍ରୀ ଯେ ସ୍ୱାସ୍ଥ୍ୟ ମନ୍ତ୍ରୀ, ସେଟା 3100 ହେଲା। ଯେନ୍ଟା କି ଯେନ୍ ସୁଭଦ୍ରା ଯୋଜନା ଉପରେ ଆମେ କହିଦେଇଥିଲୁ, ଯେନ୍ଟା କି ଦେବାର୍ ଲାଗି 50,000, ସେଟା ବି ପ୍ରକ୍ରିୟା ଆମର ଗୁଟେ ବି ଅଯୋଗ୍ୟ ଯେନ୍ତି ନାଇଁ ରହନ୍ ସେ ଉପରେ ହଉଛେ। ମାନେ ଆହୁରି ବିଭିନ୍ନ ସମସ୍ୟା ପ୍ରସଙ୍ଗ ଅଛେ, ଯେନ୍ଟା କି ତାହାକେ ଆମେ ଆଗାମୀ ଦିନେ ବହୁତ ଚ୍ୟାଲେଞ୍ଜ ମୋଡେ କାମ କରମୁ। ଏଟା ଆଜିର ସରକାର ନୁହେଁ, ଆମେ ଆଗାମୀ ଦିନ 25 ବର୍ଷ ଶାସନ ଯେନ୍ତି ଲୋକଙ୍କୁ ନ୍ୟାୟ ଦେଇପାରମୁ, ଯେନ୍ତି ସ୍ୱାବଲମ୍ବୀ ହେଇପାରବେ, ଜିଲ୍ଲା ଯେନ୍ତି ଅଗ୍ରଗତିରେ ଯିବ, ସେ ଉପରେ ଆମେ ମାନେ ଏଟା ସେ ଲଢ଼େଇ କରିକିରି ଆସିଛୁ, ଆହୁରି ଆମକୁ ଲଢ଼େଇ କରବାକେ ପଡ଼ବା। ଆପଣ ଅଞ୍ଚଳ ଲାଗି କାଣା କରବେ, ବୌଦ୍ଧ ଜିଲ୍ଲା ଅଞ୍ଚଳ ଲାଗି କାଣା କରବେ, ଯଦି ଆପଣଙ୍କୁ ବିଜେପି ସରକାର ଯଦି ଆପଣଙ୍କୁ ବିଜେପି ସଭାପତି ଭାବରେ ବୌଦ୍ଧ ଜିଲ୍ଲାରେ ଦିଏ, ଆପଣ କଣ କରିବେ ଅଞ୍ଚଳ ପାଇଁ କଣ? ନେଇକିରି ସମସ୍ତେ କାନ୍ଦନ୍ତି ତଳରୁ ଉପରକେ ମିତାନ। ମାନେ ଯେନ୍ଟା କି ଯେନ୍ ଗୁଟେ ସମସ୍ୟାରେ ପୀଡ଼ିତରେ ଅଛନ୍ ଆମର କଣ୍ଟାମାଲ ବ୍ଲକ ଜିଲ୍ଲା, ଏଇ ଯେନ୍ ବୌଦ୍ଧ ଜିଲ୍ଲାରେ 800 ଚାଷୀ ଗଭୀର ନଳକୂପ। ମାନେ ବର୍ତ୍ତମାନ ସୁଦ୍ଧା ଜଳସେଚିତ କେନ୍ ଜମିକେ ହେଇ ନାଇଁ ପାରି। ପୂର୍ବ ସରକାର ଖାଲି କାଗଜ ପତ୍ରେ ଭିଡିଓ ଭାଇରାଲ କରି ସେ ପୁରସ୍କୃତ ପାଉଥିଲେ। ବର୍ତ୍ତମାନ ଯେନ୍ଟା କି ମେଗା ଲିଫ୍ଟ ଅଛେ, ନଦୀ ଅଛେ, ନାଳ ଅଛେ, ପାଣି ଥାଇ ଆମେ ଚାଷୀ ଖେତେ ପାଣି ନାଇଁ। ଯେନ୍ଟା କି ଆମେ ବାହାର ରାଜ୍ୟରୁ ଆସୁଥିବା, ଯେନ୍ଟା ଚାଷୀ ଲକା ଫଳ ମୂଳ କିଣି ଆସୁଛେ, ଯେନ୍ଟା କି ଆମକୁ ମାନେ ବୋଲେ ବଜାରକେ, ସେଟା ଦୁଃଖ ଲାଗୁଛେ ଆମେ ଚାଷୀ ହେଇକିରି। 25 ବର୍ଷର ବିଜେଡି ଶାସନରେ ଦାଦନ ସମସ୍ୟା ଦୁଇ ଗୁଣ ବୃଦ୍ଧି ପାଇଥିଲା। ଏବେ ନୂଆ ବିଜେପି ସରକାର ଆସିଛେ, ଇ ବାବଦକେ ନେଇକିରି କାଣା କହେବେ ଆଜ୍ଞା? ଯେନ୍ଟା କି ଆମର ଏନେ ନଦୀ, ନାଳ, ପାହାଡ଼, ଭିତ୍ତିଭୂମି ଅଛେ, ଏନେ ଶିଳ୍ପାଞ୍ଚଳ ଲାଗି ଆମେ ବୌଦ୍ଧ ଜିଲ୍ଲାର ପ୍ରଥମ ଭାବେ ଆମେ ପ୍ରସ୍ତାବ ତ ନେଇ, ଯିଏ ବି ସଭାପତି ହଉନା କାହିଁକି, ଆମେ ଏଇ ଜିନିଷଟା ମୋହନ ଭାଇନେ ଆମେ କଥା ରଖି ବୌଦ୍ଧ ଜିଲ୍ଲା କେନ୍ତି ଶିଳ୍ପାଞ୍ଚଳ ଏଇନେ ହେବା, ପ୍ରତିଷ୍ଠିତ ହେଇପାରବା, ଏନର ପିଲା ଆମର ନିଯୁକ୍ତି ପାଇବେ, ସେ ଉପରେ ଆମର ଚିନ୍ତାଧାରା ଏଇଟା ଅଛି। ଶୁନୁଥିଲେ, ନିରଞ୍ଜନ କର୍ଣ୍ଣ ଆଜ୍ଞା ଆମର୍ ସାଙ୍ଗେ ଥିଲେ, ଯେନ୍ଟା କି କହୁଥିଲେ ସେ ବି ବିଜେପି ସଭାପତିରେ ଆଶାୟୀ ଅଛନ୍। କାହାକେ ବିଜେପି ସରକାର, ବୌଦ୍ଧ ଜିଲ୍ଲା ବିଜେପି ସଭାପତି ଦେବା, ତାହା ଦେଖିବା ବାକି ରହିଲା। ଆପଣ ଦେଖୁଛନ୍ ସମ୍ବଲପୁରୀ ନ୍ୟୁଜ୍ ଚ୍ୟାନେଲ ଗୁମର ଟିଭି। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁରୀ ନ୍ୟୁଜ୍ ଚ୍ୟାନେଲ ଗୁମର ଟିଭି।